ଆହା। ଏ ମୋର୍ ସୁନାରେ, ମୋର୍ ଧନ ଗୋ, ଏ କଥା କହବ ନା। ଏ ମୋର୍ ମାଇ ଗୋ, ଗାଲେ ଦିଅ ଚୁମ୍ବନ। କିନା ଗୋ? ମାଇ ଗୋ, ଯେନ୍ ତୁମେ ତ ବିବାହିତ ସ୍ତ୍ରୀ ଗୋ ମାଇ। ହଁ, ମୁଇଁ ହେଥିର୍ ଲାଗି ତ ତମେ ତମର ଘରକୁ ଯାଅ ବୋଲିଥିଲି ଗୋ ପିଲା। ତ ଧନ, ଯେନ୍ କପାଲେ ସିନ୍ଦୁରଟା ଲଗେଇଛ ଗୋ ସୁନା, ସେ ସିନ୍ଦୁରଟା କେନୁ ଜନ୍ମ ହେଲା, ଲାଲ କେନ୍ତା ହେଲା? ହେ ସିନ୍ଦୁର କଲିଆ କାଜେ ନି ହେଲା କି ହଲଦିଆ କାଜେ ନି ହେଲା, ଧୋବ୍ କଲର କାଜେ ନି ହେଲା କି ଶାଗୁଆ କାଜେ ନି ହେଲା। ତମେ କାଏଁ ଘିଚି ଟାଣି ହଉଛ? ହେ ଚୋର ଯେ ଘିଚି ଟାଣି। ସିନ୍ଦୁର କଥା। ମା ମାନେ କେତେ ଜାଗା ଲଗାବାର କଥା, କେନ୍ତି ଲଗାବାର କଥା, କେନ୍ତା କରି ଲଗାବାରଟା, ସହି କରି ଲଗାବାର, କେତେବେଲେ ଲଗାବ? ନାରୀ ଶିକ୍ଷା କଥା ଏଇଟା। ମା ମାନେ ଯେହେତୁ ବସିଛନ୍ ଆଜି ସକାଳ ପୁଆ ତ, ସିନ୍ଦୁର କେନ୍ ଜାଗାରେ ଜନ୍ମ ହେଇଥିଲା? ମା ମାନେ ବସିଥିବା ତ 10 ବଜେ ରାତ କରିଦେବେ। ଆଜି ତ ଗାଁରେ ଥିମା, ତମକୁ କାଇଁ ଚିନ୍ତା ଲାଗୁଛି? ଇଆ ଆମର କଲା ବଦନ। ଇଆ ଆମର କଲା ବଦନ। ଇ ମୋର ମଥାର ସିନ୍ଦୁର କହୁଛ ଶୁଣ, କଲା କାନ କଲା ବଦନ। ଇ ମୋର ମଥାର ସିନ୍ଦୁର। ଇ ମୋର ମଥାର ସିନ୍ଦୁର କହୁଛ ଶୁଣ, କଲା କାନ କଲା ବଦନ। ବାବୁ ଗୋ, ସିନ୍ଦୁରଟା କେନ୍ ଜାଗାରେ ଜନ୍ମ ହେଇଥିଲା ଜାଣିଛ? କେନ୍ ଜାଗାରେ ଜନ୍ମ ହେଲା? ଆଗୋ ଆଦି ରଜରୁ ତ ଜାତ ଗୋ, ବାବୁ ସିନ୍ଦୁର ବୋଲି ଶୁଣାତ। ଯେତେବେଳେ ପାଣି, ପବନ, କୀଟ, ପତଙ୍ଗ, ଜୀବ, ପରମ କେହି ନଥିଲେ। କେହି ନଥିଲେ। ସେଇ ସର୍ବପ୍ରଥମେ ଏଇ ପୃଥିବୀରେ ଆଦି ଏବଂ ଅନାଦି ଜନ୍ମ ହେଲେ। ଜନ୍ମ ହେଲେ। ଆଦି ହେଉଛନ୍ତି ମାତା, ମାତା। ଏବଂ ଅନାଦି ହେଉଛନ୍ତି ପିତା। ପିତା। ଆଦି ମାତା ଜନ୍ମ ହେଇକରି ଆଦି ମାତା ପ୍ରଥମେ ରଜବତୀ ହେଇଥିଲେ। ରଜବତୀ ହେଲେ। ତାଙ୍କର ରଜ ଯେତେବେଳେ ବସୁଧାରେ ପଡ଼ିକରି ଶୁଖିଗଲା, ଆଦି ମାତାଙ୍କର ରଜରୁ ହିଁ ସିନ୍ଦୁରଟା ଜନ୍ମ ହେଇଥିଲା। ଜନ୍ମ ହେଲା। ଆଦି ମାତା ରଜଙ୍କର ଭେଲ ସିନ୍ଦୁର ଜନ୍ମ ହେଲା। ହଁ। ଲାଲ କେନ୍ତା ହେଲା ବୋଲଥିଲ? ସିନ୍ଦୁର, ଆଦି ମାତାଙ୍କର ରଜ କେନ୍ତା ଲାଲ ବର୍ଣ୍ଣ, ସେଥିପାଇଁ ସିନ୍ଦୁର ମଧ୍ୟ ଲାଲ ବର୍ଣ୍ଣ ହେଲା। ଲାଲ ବର୍ଣ୍ଣ ହେଲା। ଆଗୋ ଆଦି ରଜରୁ ତ ଜାତ ଗୋ, ବାବୁ ସିନ୍ଦୁର ବୋଲି ଶୁଣାତ। ବ୍ରାହ୍ମଣ ଦେଲେ ଗୋ ମୋର୍ ମା ସୂତା, ବ୍ରାହ୍ମଣ ଦେଲେ ମା ମୋର୍ ମା ସୂତା। ଇ ସବୁ ଅଳଙ୍କାର ତୁମେ ଜାଣ ଗୋ ମୋର କଲା ବଦନ। ତୁମେ ଫେରି ଯା ତୁମ ସଦନ ଗୋ ମୋର ମନ ମୋହନ। ହଇ କି ବାପ ଧନ ମୋର କଲା କାହ୍ନୁ। ହଇ କି ରାଧା ମାଇ ଗୋ। ସିନ୍ଦୁର ସିନେ ଆଦି ମାତାଙ୍କର ରଜରୁ ଜନ୍ମ ହେଲା। ଜନ୍ମ ହେଲା। ତମେ ମହିଳା ମାନେ ସବୁବେଳେ ଖାଲି ଖାଲି ଉଲ୍ଟିଆ ଉଲ୍ଟିଆ କଥା ମାନେ ହଉଥିସ ତୁମେ। ଆମେ ମହିଳା, ମହିଳା। ମହିଳା, ମା ମାତା ମାନେ। ବିବାହିତା ମା ମାତା ମା ମାନେ। ବିବାହିତା ମା ମାନେ କେତେ ଜାଗା ନେ ଲଗାବାର କଥା ଆର୍ କେନ୍ତା କରି ଲଗାବାର କଥା, କେତି ଲଗାବାର? ଆଜିକାଲି ତ ମା ମାନେ, କେନ୍ ମା ମାନେ ବାରୁନ କୁଟିରେ ଲଗଉଛନ୍, କେନ୍ ମା ମାନେ ମାଚିସ୍ ଖାଡ଼ିରେ ଲଗଉଛନ୍, କେନ୍ ମା ମାନେ ଏନ୍ତା ଖିଲା ଗୁଟେ ଗୁଟେ ରଖିକରି ଏନ୍ତା ଏନ୍ତା ଦି ହଉଛନ୍। ଏ ମା, ମୋର୍ କନିଆ ବିଡ଼ି ନେ ଲଗେଇ ହେସ ଯେ। ଛି, ଶାସ୍ତ୍ରରେ କବି ପ୍ରମାଣ ଦେଲେ। ଆମର ଇ ପାଞ୍ଚଟା ଆଙ୍ଗୁଠି ହଉଛି ପଞ୍ଚ ପାଣ୍ଡବ। ହଁ, ହଁ। ତ ପଞ୍ଚ ପାଣ୍ଡବ ଭିତରେ ଶ୍ରେଷ୍ଠ ହଉଛନ୍ତି ନକୁଳ। ନଲକୁଆ ନୁହେଁ, ନକୁଳ। ଇ କନିଷ୍ଠ ଆଙ୍ଗୁଠି ସିନ୍ଦୁରକେ ଧାରଣ କରାଯାଏ। ସିନ୍ଦୁର ଧାରଣ କଲା ସମୟରେ ସମସ୍ତେ ମା ଭଉଣୀ ଗୁଟେ କଥା ଧ୍ୟାନ ଦେବେ। ଆମେ ତ କଲି ଯୁଗେ ସମସ୍ତେ ଦର୍ପଣ ଆଇନା ଦେଖିକରି ବ୍ୟବହାର କରସି। ଦର୍ପଣ ଦେଖିଲା ସମୟରେ ଯଦି କୌଣସି ପୁରୁଷ ପିଲା ଯଦି ପଜାଡ଼େ ଅଛେ, ବୋଇଲେ ସିନ୍ଦୁରକେ ଧାରଣ କରବାଟା ନାଇଁ। ନାଇଁ। ଏ ମା, ସେଟା ଗୋଟେ ଅଶୁଭ ଲକ୍ଷଣ। ଗୋଟେ କଥା। କାଁ କଥା? ଆମ ଘରେ ତ ପଲସ୍ତର ନି କରବାର, ଖାଲି ହିରୋ ହିରୋଇନ ଫଟୋ ମନକେ ଖାଲି ଚପକେ ଦିଛେ ଯେ ମାନେ ଟାଇଲ୍ସ ଲଗା ରହି। ଯଦି ମୋର୍ କନିଆ ଯଦି ସିନ୍ଦୁର ଲଗା ହେବା ଲାଗି ସଲମାନ ଖାନ ଆଚ୍ଛା, ଆଚ୍ଛା। ହଏ ଗୋ ପିଲା, ଆଜି ତକ୍ ତୁମେ 8 ମାସ କଣ୍ଟିନ୍ୟୁ ପ୍ରୋଗ୍ରାମ କଲ, ଇହାଦେ 9 ମାସ ପଡୁଛି ନା। ଏତେ ଟଙ୍କା କମଉଛ ଆର୍ ତୁମ ଘରେ ପ୍ଲସ୍ତର ନାଇଁ କରବାର। ମୁଇଁ ଫଟୋର କଥା ତମକୁ କହିନି, ଯଦି ପୁରୁଷ ପିଲାଟେ ପଜାଡ଼େ ଥିବା ସମୟରେ ସିନ୍ଦୁରକେ ଧାରଣ କରବାଟା ନୁହେଁ। 2 ନମ୍ବରରେ, ଆଜିକାଲି ମା ମାନେ ଯେତେବେଲେ ବିବାହ ଘରେ କୁଣା ବେରା ହଉ କି ଏନ୍ତା ଜନ୍ମଦିନ, ସମସ୍ତେ ହଡ଼ବଡ଼ିରେ ସମସ୍ତେ ଗାଧି ପାଧି କରି ସକାଲେ ଆଏସନ୍ ଆଉ ସିନ୍ଦୁର ଧାରଣ କରସନ୍। ବାଲଟା ଯଦି କଞ୍ଚା ଥିଲା, ଓଦା ଥିଲା ସମୟରେ ସିନ୍ଦୁରକେ ଧାରଣ କରବାଟା ନୁହେଁ। ସେଟା ବି ଗୋଟେ ଅଶୁଭ ଲକ୍ଷଣ। ହଁ, ହଁ। 3 ନମ୍ବରରେ, ଆଜିକାଲି ତ ଫ୍ୟାସନ ଜମାନା ସମସ୍ତେ ଜାଣେ। ହଏ, ହଏ। ଜଣେ ଜଣେ ମା ଲୋକ ବିବାହ ହେଇ କରି ମଧ୍ୟ ସିନ୍ଦୁର ଧାରଣ ନାଇଁ କରବାର। ଜଣେ ଜଣେ ମା ଲୋକ ଇନ ଏନ୍ତା ଯେନ୍ତା ମୁଇଁ ଯେନ୍ତା ଆଜି ଦି ହେଇଛେ, ଏନ୍ତା ନିଜର ସ୍ୱାମୀ ପାଇଁ ଇନେ ଖାଲି କପାଲେ ଦେଇ କରି ମାଙ୍ଗ ଭରି ଦେଲେ ନୁହେଁ। ନିଜର ସ୍ୱାମୀ ପାଇଁ ସ୍ତ୍ରୀ ମାନେ ଯେତେ ଲମ୍ବା ପର୍ଯ୍ୟନ୍ତ ସିନ୍ଦୁର ମାଙ୍ଗ ଭରବେ, ହଁ, ହଁ। ସେତେ ସ୍ୱାମୀର ମଙ୍ଗଳ ହେସି। ହେବା ଗୋ। ତ ଏନ୍ତା କରି ପାଞ୍ଚଟା ଜାଗାତେ ସିନ୍ଦୁରକେ ଧାରଣ କରସନ୍। ହଁ, ହଁ। ସର୍ବପ୍ରଥମେ ଆମେ ମାଙ୍ଗରେ ଯେନ୍ଟା ଭରସନ୍, ସେଟା କହେସନ୍ ପତି। 2 ନମ୍ବରରେ ମଥାରେ ଯେନ୍ଟା ଲଗାସନ୍, ସେଟା କହେସନ୍ ସତୀ। ସତୀ, ଚୁଡ଼ିଆ ସତୀ, ଠିକଡ଼ି ସତୀ। ସତୀ ସ୍ତ୍ରୀ ପତିବ୍ରତା ନାରୀ। 3 ନମ୍ବରରେ ଭଗବାନକେ ପୂଜା ଅର୍ଚ୍ଚନା କରି ସାରିଲା ପରେ ସମସ୍ତେ ଆମେ ଗଲାରେ ଟିକେ ଲଗାସନ୍, ସେଟା କହେସନ୍ ଭକ୍ତି। ଭକ୍ତି। 4 ନମ୍ବରରେ ଯେତେବେଲେ ଆମେ ବୟୋଜ୍ୟେଷ୍ଠ ଚତୁର୍ଥ ବୟସ ହେଇଯିବା, ହଁ, ହଁ। ହେଇଯିବା। ବୋଇଲେ ସମସ୍ତେ ଆମେ କର୍ଣ୍ଣମନ୍ତ୍ର ଦୀକ୍ଷା ନେବାର ଲାଗି ଦୀକ୍ଷା ନେସନ୍। ବୋଇଲେ ଦୀକ୍ଷା ନେଇ ସାରିଲା ପରେ କର୍ଣ୍ଣରେ ଟିକେ ଲଗାସନ୍, ସେଟା କହେସନ୍ ଦୀକ୍ଷାତି। ଦୀକ୍ଷାତି। ଆଉ 5 ନମ୍ବରରେ ନିଜର ସ୍ୱାମୀର ମଙ୍ଗଳ ପାଇଁ ଇ ଶଙ୍ଖାରେ ଟିକେ ଦେଇକରି ଭଗବାନକେ କାମନା କରସନ୍ ଯେ ମୋର୍ ଶଙ୍ଖା ସିନ୍ଦୁର ସବୁଦିନ ବଞ୍ଚି ରହୁ, ମୋର୍ ସ୍ୱାମୀ ଯେନ୍ ଗଲେ ବି ମଙ୍ଗଳମୟ ହେଉ ବୋଲିକରି ଶଙ୍ଖାରେ ଟିକେ ଲଗାସନ୍। ହଁ, ହଁ। ସେଟା କହେସନ୍ ଶଙ୍ଖାବତୀ। ଶଙ୍ଖାବତୀ। ଏନ୍ତା କରି ପାଞ୍ଚଟା ଜାଗାତି ସିନ୍ଦୁରକେ ଧାରଣ କରସନ୍। ପତି, ତମେ ନାଇଁ ଶୁନି? ପତି, ସତୀ, ଭକ୍ତି, ଦୀକ୍ଷାତି, ଶଙ୍ଖାବତୀ। ଏନ୍ତା କରି ପାଞ୍ଚଟା ଜାଗା ସିନ୍ଦୁର ଧାରଣ କରସନ୍। ଆଗୋ ଶୁଣେ ରାଧିକା ହୋଇଲେ ମୌନ। ମଦନ ରତି ପ୍ରଭୁ ମନ୍ଦର ନନ୍ଦନ। ଆହା, ରାଗେ କବାଟ କୁମାଇଲେ ଲାତେ।